မင်္ဂလာပါ ဓမ္မမိတ်ဆွေသူတော်စင်ပေါင်းတို့ခင်ဗျာ။ ဓမ္မမိတ်ဆွေများ ကာယစိတ်ဓာတ်နှစ်ဖြာသောဒုက္ခအပေါင်းပြည့်စုံနိုင်ကြပါစေ။ ယခုကာလ ကပ်ကြီးသုံးပါးပဲ ဆက်ရောက်လာလျှင် အလွန်ပဲ ဘုရားတရားသံဃာမိဘဆရာသမားတို့၏ဂုဏ်ကျေးဇူးကို အောက်မေ့ကာဖြင့် အမြဲမပြတ်အားထုတ်နှလုံးသွင်းကြဖို့ ဘုရားဂုဏ်တရားဂုဏ်သံဃာဂုဏ်များကိုနှလုံးသွင်းကြဖို့ တိုက်တွန်းပါရစေခင်ဗျာ။ ယခုတစ်ခါမှာ အမိမြန်မာနိုင်ငံမှာဖြစ်ပေါ်နေရှိတဲ့ မြေငလျင်ကိုကာကွယ်စေဖို့အတွက် ဂါထာတော်တစ်ပုဒ်နဲ့ အရပ်ဆယ်မျက်နှာမှလာလတတ်သောဘေးအန္တရာယ်များကင်းရှင်းစေဖို့ အရပ်ဆယ်မျက်နှာစည်းချဂါထာ ရတနာသုတ်တော်မြတ်တို့ကို ရွတ်ဖတ်ပူဇော်ပေးသွားမှာပဲဖြစ်ပါတယ်ခင်ဗျာ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘဂဝတော ဘုန်းတော်ခြောက်စုံ တန်ခိုးတော်ဂုဏ်နှင့်ပြည့်စုံတော်မူသောမြတ်စွာဘုရား၊ arahato ကိလေသာကင်းစင်တော်မူသောမြတ်စွာဘုရား၊ arahato ဆိပ်ကပ်ရာအရပ်တို့၌ပင် မကောင်းမှုဒုစရိုက်တို့ကို ကိုယ်တော်၌လည်းပြုတော်မမူ၊ နှုတ်တော်ဖြင့်လည်းပြောတော်မမူ၊ စိတ်တော်ဖြင့်ပင်ကြံစည်တော်မူသောမြတ်စွာဘုရား၊ arahato လူနတ်ဗြဟ္မာသတ္တဝါအားလုံးတို့၏ပူဇော်အတုကိုခံတော်မူထိုက်သောမြတ်စွာဘုရား၊ sammāsambuddhassa သစ္စာလေးပါးတရားကို ဆရာမကုသရဖူဉာဏ်တော်ဖြင့် ကိုယ်တော်တိုင်ပြည့်စုံစွာသိမြင်တော်မူသောမြတ်စွာဘုရားအား namo ရိုသေမြတ်နိုးလက်ဆုံမို့၍ရှိခိုးကန်တော့ပါ၏အရှင်ဘုရား။ မြေငလျင်ဒဏ်ကာကွယ်စေသောအကာအကွယ်ဂါထာတော်မြတ်ကြီး Yo deti devā devagaṇā dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. Yo deti devā devagaṇā dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. Yo deti devā devagaṇā dhammaṃ maggaphalaṃ tato, namāmi taṃ arahaṃ maggaṃ no so pāletu pāturaho. နတ်အပေါင်းတို့ထက်ထူးမြတ်တော်မူပေထသောမြတ်စွာဘုရား၊ ဤမြတ်စွာဘုရားရှင်ကိုယ်တော်မြတ်ကြီးသည် မွန်မြတ်သောတရားကိုပေးတော်မူတတ်ပါပေ၏။ မဂ်ဖိုလ်နိဗ္ဗာန်တရားထူးကိုပေးတော်မူတတ်ပါပေ၏။ ပူဇော်အတုကိုခံယူတော်မူထိုက်သော လမ်းပြပေးတော်မူသော ထိုရှင်တော်မြတ်ဘုရားကြီးကို အကျွန်ုပ်သည်ရှိခိုးကန်တော့ပါ၏အရှင်ဘုရား။ အကျွန်ုပ်ရှိခိုးကန်တော့သောမြတ်စွာဘုရားရှင်ကိုယ်တော်မြတ်ကြီးသည် အကျွန်ုပ်တို့အား မည်သည့်နေရာ၌တွင်မဆို တဦးတည်းရှိသည်ဖြစ်စေ၊ အများနှင့်အတူရှိသည်ဖြစ်စေ၊ မြင်ရသည်ဘေး၊ မမြင်ရသည်ဘေးအပေါင်းတို့မှ ကင်းလွတ်ပါရစေ။ စောင့်ရှောက်တော်မူလှည့်ပါ အရှင်မြတ်ဘုရား။ အရပ်ဆယ်မျက်နှာမှလာလတတ်သောဘေးရန်များကင်းစင်လွတ်ပါစေဖို့အလို့ငှာ အရပ်ဆယ်မျက်နှာစည်းချဂါထာတော်မြတ်ကြီး Sabbe buddhā iddhipatā missakānañca yā iddhi arahantānañca tejena rakkhaṃ bandhāmi sabbaso. Sabbe buddhā khemapatā missakānañca yo khemo arahantānañca tejena rakkhaṃ bandhāmi sabbaso. Sabbe buddhā jinapatā missakānañca yo jino arahantānañca tejena rakkhaṃ bandhāmi sabbaso. Sabbe buddhā lābhapatā missakānañca yo lābho arahantānañca tejena rakkhaṃ bandhāmi sabbaso. Sabbe buddhā tesapattapaccayanissa yo tejo arahaṇānissa tejena rakkhaṃ bandhāmi sabbaso. Sabbe buddhā balappattapaccayanissa yaṃ balaṃ arahaṇānissa tejena rakkhaṃ bandhāmi sabbaso. Sabbe buddhā rasappattapaccayanissa yo raso arahaṇānissa tejena rakkhaṃ bandhāmi sabbaso. Sabbe buddhā siripattapaccayanissa yaṃ siri arahaṇānissa tejena rakkhaṃ bandhāmi sabbaso. Sabbe buddhā iddhippattapaccayanissa yaṃ iddhi arahaṇānissa tejena rakkhaṃ bandhāmi sabbaso. Sabbe buddhā jhānapattapaccayanissa yaṃ jhāna arahaṇānissa tejena rakkhaṃ bandhāmi sabbaso. Sabbe buddhā niccapattapaccayanissa yaṃ nicca arahaṇānissa tejena rakkhaṃ bandhāmi sabbaso. Iddhimantaṃ iddhibakābhidhānaṃ ထွေထွေ မြို့မြို့ ပြီးစီးသော တန်ခိုးတို့သို့ ရောက်တော်မူပြီးကြကုန်သော sabbe ခပ်သိမ်း ဥစ္စာ အလုံးစုံကုန်သော buddhā ဗုဒ္ဓ nissa မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānissa ပစ္စေကဗုဒ္ဓရှင် ကိုယ်တော်မြတ်ကြီးတို့သည်၎င်း၊ yaṃ iddhi အကျင့်တန်ခိုးတို့သည် atthi ရှိကြပါပေ၏။ Tayā iddhiyā ထိုတန်ခိုးတို့အားဖြင့်၎င်း၊ arahantānaṃ ရဟန္တာသခင်ရှင်တို့မြတ်တို့၏ tejena ထက်မြက်တည်ဆိုအားထုတ်မှုတို့ကြောင့် sabbe ခပ်သိမ်းကုန်သော အခြင်းအရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းခွေ၍ထားအပ်ပါပေ၏။ Khemappatā khemappattānaṃ bhayappattaṃ အေးချမ်းခြင်းသို့ ရောက်တော်မူပြီးကြကုန်သော sabbe အလုံးစုံကုန်သော buddhā ဗုဒ္ဓ nissa မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānissa ပစ္စေကဗုဒ္ဓရှင်တို့မြတ်ဘုရားတို့သည်၎င်း၊ yogakhemo အကျင့်အေးချမ်းခြင်း bhayappattaṃ အေးချမ်းခြင်းသို့ ရောက်တော်မူခြင်းသည် atthi ရှိကြပါပေ၏။ Tena khemena ca ထိုအေးချမ်းခြင်းဖြင့်၎င်း၊ arahantānaṃ ရဟန္တာသခင်ရှင်တို့မြတ်တို့၏ tejena ca ထက်မြက်တည်ဆိုအားထုတ်မှုတို့ဖြင့်၎င်း၊ rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းခွေ၍ထားအပ်ပါပေ၏။ Jinapattā ယမူကွင်း၍လင်းသို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhassa မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānissa ပစ္စေကဗုဒ္ဓရှင်တို့မြတ်ဘုရားတို့သည်၎င်း၊ yo jino အကျင့်အောင်မြင်ခြင်းမင်္ဂလာ ယမူကွင်း၍အလင်းသို့ ရောက်ကုန်ပြီးသော အောင်ခြင်းမင်္ဂလာ အဖြာဖြာတို့သည် atthi ရှိကြပါပေ၏။ Tena jinena ca ထိုယမူကွင်း၍အလင်းသို့ ရောက်တော်မူပြီးကြသော အရှင်သူမြတ်တို့၏တန်ခိုးတို့ဖြင့်၎င်း၊ arahantānaṃ ရဟန္တာရှင်သူမြတ်တို့၏ tejena ca ထက်မြက်တည်ဆိုအားထုတ်မှုတို့ဖြင့်၎င်း၊ sabbaso ခပ်သိမ်းအားဖြင့် rakkhaṃ အစောင့်အရှောက်ကို ahaṃ ငါတို့သည် bandhāmi တံတိုင်းခွေ၍ထားအပ်ပါပေ၏။ Lābhappattā လဘပိုများခြင်းသို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhassa မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānissa ပစ္စေကဗုဒ္ဓရှင်တို့မြတ်တို့သည်၎င်း၊ yo lābho အကျင့်လဘများစွာသို့ ရောက်တော်မူပြီးကြကုန်သော အရှင်သူမြတ်တို့သည် atthi ရှိကြပါပေ၏။ Tena ထို lābhena ca ထိုလဘပိုများခြင်းသို့ ရောက်တော်မူပြီးကြကုန်သော arahantānaṃ ရဟန္တာရှင်သူမြတ်တို့သည် tejena ca ထက်မြက်တည်ဆိုအားထုတ်မှုတို့ဖြင့်၎င်း၊ sabbaso ခပ်သိမ်းအားဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းခွေ၍ထားပါပေ၏။ Tejappattā ထက်မြက်တည်ဆိုအားထုတ်မှုသို့ ရောက်တော်မူပြီးကြကုန်သော sabbe ခပ်သိမ်းကုန်သော buddhassa မြတ်စွာဘုရားရှင် ကိုယ်တော်မြတ်ကြီးတို့သည်၎င်း၊ paccekānissa ပစ္စေကဗုဒ္ဓရှင်တို့မြတ်ဘုရားသည်၎င်း၊ yo tejo အကျင့်ထက်မြက်တည်ဆိုအားထုတ်မှုတို့ဖြင့်၎င်း၊ atthi ရှိကြပါပေ၏။ tena tejena ထိုထက်မြက်တေဇော အားထုတ်မှုတို့အားဖြင့် arahantānaṃ ရဟန္တာသခင်ရှင်တော်မြတ်တို့၏ tejena ထက်မြက်တေဇော အားထုတ်မှုတို့အားဖြင့်၎င်း sabbato ခပ်သိမ်းသော ရှေ့ရာအားဖြင့် rakkhaṃ စောင့်ရှောက်ကွယ် ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Balappattā ဉာဏ်တော် 7 ပါးနှင့် ထိန်းချုပ်အကုန်လုံး ပြည့်စုံတော်မူခြင်းသော ရောက်တော်မူမည်ကြောင်းကုန်သော sabba သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း piccekānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း yaṃ balaṃ အကျင့်အကြောင်းအရာအဖြစ်သည် atthi ဉာဏ်တော် 7 ပါးနှင့် ထိန်းချုပ်အကုန်လုံး ပြည့်စုံခြင်းရှိကြပါပေကုန်၏။ Tena balena saha ထိုဉာဏ်တော် 7 ပါးနှင့် ပြည့်စုံတော်မူကြကုန် ပြည့်စုံတော်မူခြင်းဖြင့်၎င်း arahantānaṃ ရဟန္တာသခင်ရှင်တော်မြတ်တို့၏ tejena ထက်မြက်တေဇော အားထုတ်မှုတို့အားဖြင့်၎င်း sabbato ခပ်သိမ်းသော ရှေ့ရာဖြင့် rakkhaṃ စောင့်ရှောက်ကွယ် ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Yatthāppattā 31 ဘုံလုံးစုံ passaṃ အံ့ဩဖွယ်ကျိုးသော ရှင်သောရောက်တော်မူမည်ကြောင်းကုန်သော sabba သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း paccekānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း ယောရဟသော ကျင့်ကြိုးစိုးရှင်ပေါင်းတို့သည် atthi ရှိကြပါပေ၏။ Tena ratena saha ထို 31 ဘုံလုံးစုံ passaṃ အံ့ဩဖွယ်ကျိုးသော ရှင်သောရောက်တော်မူမည်ကြောင်းကုန်သော ရဟန္တာနန္ဒာရှင်သခင်တို့၏ tejena ထက်မြက်တေဇော အာနုဘော်တော်အားဖြင့် sabbato ခပ်သိမ်းသော ရှေ့ရာအားဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Thiripāda လက္ခဏာကြီးငယ် ရောင်ခြည်တော် 6 သိန်းတည်းဟူသော အသရေတော်နှင့် ပြည့်စုံတော်မူခြင်းသော ရောက်တော်မူမည်ကြောင်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း paccekānañca ပစ္စေကဗုဒ္ဓရှင်တော်မြတ်တို့သည်၎င်း ယော thiri အကျင့်သရေတော်နှင့် ပြည့်စုံတော်မူခြင်းသည် atthi ရှိပါပေ၏။ Ṭhānāthiriyassa ထိုလက္ခဏာကြီးငယ် ရောင်ခြည်တော် 6 သိန်းဖြင့် ပြည့်စုံခြင်းသည်၎င်း ရဟန္တာနံ ရဟန္တာတို့၏ ထက်မြက်တေဇော အာနုဘော်တော်အားဖြင့် sabbato ခပ်သိမ်းသော ရှေ့ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Jhānappattā ဈာန်သမ္မာပါတော် ရောက်တော်မူမည်ကြောင်းကုန်သော သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း paccekānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း yaṃ jhānaṃ အကျင့် ဈာန်သမ္မာပါတိ atthi ရှိကြပါပေ၏။ Tena jhānena saha ဤသို့ ထိုဈာန်သမ္မာပါတော် ရောက်တော်မူမည်ကြောင်းကုန်သော တန်ခိုးကြီးသော အာနုဘော်တော်အားဖြင့်၎င်း ရဟန္တာနံ ရဟန္တာသခင်ရှင်တော်မြတ်တို့၏ tejena ထက်မြက်တေဇော အာနုဘော်တော်အားဖြင့်၎င်း sabbato ခပ်သိမ်းသော ရှေ့ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ Niccapattā အမြဲတည်ရှိ သန္တိလက္ခဏာ ပြီးကင်းပါသော ရောက်တော်မူမည်ကြောင်းကုန်သော သဗ္ဗေ ခပ်သိမ်းကုန်သော buddhassa မြတ်စွာဘုရားရှင်ကိုယ်တော်မြတ်ကြီးတို့သည်၎င်း paccekānañca ပစ္စေကဗုဒ္ဓရှင်တော်မြတ်ဗျာတို့သည်၎င်း yaṃ niccaṃ အကျင့်မြဲတည်ရှိ သန္တိလက္ခဏာ ပြီးကင်းပါသည် atthi ရှိကြပါပေ၏။ Tena niccena saha ဤသို့ မြဲတည်ရှိ သန္တိလက္ခဏာ ပြီးကင်းပါသည်လည်း ရဟန္တာနံ ရဟန္တာတို့၏ tejena ထက်မြက်တေဇော အာနုဘော်တော်အားဖြင့်၎င်း sabbato ခပ်သိမ်းသော ရှေ့ရာဖြင့် rakkhaṃ စောင့်ရှောက်ကို ahaṃ ငါတို့သည် bandhāmi တံတိုင်းဖွဲ့၍ထားအပ်ပါပေ၏။ ရတနာသုတ္တော မြတ်ကြီး Paṇidhānato paṭṭhāya dasagadaṃ dasapāramiyo dasaupapāramiyo dasaparamatthapāramiyoti. Samatiṃsapāramiyo pañcamahāpariccāge lokadāsariyaṃ ñātadāsariyaṃ buddhadāsariyanti. Ṭhito cariyāyo majjhimāpavagge bahukaraṇīsaṭṭhi piṇḍakamānaṃ padhānacariyaṃ bodhipallaṅke māravicharaṃ sabbaññutañāṇappaṭivedhaṃ dhammacakkapavattanaṃ nava lokuttarādhammeti. Sabbepi me buddhaguṇe āvajjetvā vesāliyā tīsu pākārantaresu tiyāmarattiṃ karonto āyasmānaṃ nāthayo viya. Kāruññacittaṃ upaṭṭhapetvā koṭisatasahassesu cakkavāḷesu devatā yassāṇaṃ paṭiggaṇhanti ye ca vesāliyā pure rogāmanussaā dubbhikkhasambhūtaṃ tividhaṃ bhayaṃ khippamantaradhāpesi parittaṃ taṃ bhaṇāma he. Yānīdha bhūtāni samāgatāni bhummāni vā yāni va antaliṅge sabbeva bhūtā sumanā bhavantu athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe mettaṃ karotha mānusiyā pajāya divā ca ratto ca haranti ye baliṃ. Tasmā hi ne rakkhatha appamattā yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi buddhe ratanaṃ paṇītaṃ etena saccena suvatthi hotu. Khayyaṃ virāgaṃ amataṃ paṇītaṃ yadajjhagā sakyamunī samāhito na tena dhammena samatthi kiñci. Idampi dhamme ratanaṃ paṇītaṃ etena saccena suvatthi hotu. Ye puggalā aṭṭha sataṃ pasatthā cattāri etāni yugāni honti te dakkhiṇeyyā sugatassa sāvakā etesu dinnāni mahapphalāni idampi saṅghe ratanaṃ paṇītaṃ etena saccena suvatthi hotu. Ye supparittaṃ manasā daḷhena nikkāmino gotamasāsanamhi te pattipattā amataṃ vigayha laddhā mudhā nibbutiṃ bhuñjamānā. Idampi saṅghe ratanaṃ paṇītaṃ etena saccena suvatthi hotu. Yathindakhīlo paṭhavīsito siyā catubbhi vātehi asammakampito tathūpamaṃ sappurisaṃ vadāmi yo ariyasaccāni avecca passati. Idampi saṅghe ratanaṃ paṇītaṃ etena saccena suvatthi hotu. Ye ariyasaccāni vibhāvayanti gambhīra paññena sudesitāni kiñcāpi te bhusappamattā na te bhavaṃ taṃ Idampi saṅghe ratanaṃ paṇītaṃ etena saccena suvatthi hotu. Sahāvassa dassanasampadāya tayassu dhammā jahitā bhavanti sakkāyadiṭṭhivicikicchitañca sīlabbataṃ vāpi yadatthi kiñci. Catūhapāyehi ca vippamutto sañcappi ṭhānāni abhabbo kātuṃ. Idampi saṅghe ratanaṃ paṇītaṃ etena saccena suvatthi hotu. Kiñcāpi so kammaṃ karoti pāpakaṃ kāyena vācāyuda va cetasā vā abhabbo so tassa paṭicchāya abhabbatā diṭṭhapadassa Idampi saṅghe ratanaṃ paṇītaṃ etena saccena suvatthi hotu. Vanappagumbe yathāphussī dakkhemoghataraṃ nāgā paṭhamasmiṃ kheme tathūpamaṃ dhammavaraṃ adesesi nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ etena saccena suvatthi hotu. Varo varaññū varado varāharo nuttarā dhammavaraṃ adesesi. Idampi buddhe ratanaṃ paṇītaṃ etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ virattacittāyatike bhavasmiṃ te khīṇabījā avirūḷhichandā nibbanti dhīrā yathāyampadīpo. Idampi saṅghe ratanaṃ paṇītaṃ etena saccena suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ buddhaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ dhammaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgataṃ devamanussapūjitaṃ saṅghaṃ namassāma suvatthi hotu. Yatanasuttaṃ niṭṭhitaṃ.